መርሐባ ብኩም ሓይሳም ሙተቅብለትና፣ ከፎ ህሌኩም። ለእግል ዮም ዱሉይ ለህለ አክባር እግል ልትቀደም ቱ። ከሰልፍ ኩሉ፣ አርእስ አክባር። ኤሪትርያ ዲብ ኒውዮርክ እት እጅትማዕ ዐቦት አዋልድ አንሳት ሸርሕ ቀደመት። መጅልስ አቅሊም ቅብለት በሐር ቀያሕ 18ይ ርቱብ እጅትምዑ ሰርገለ። እብ መናሰበት ሳምን ቃኑን ውራቅ ሕፍዝ ትቀደመ። ርኢስ ቻይና እተ መጽእ ሳምን እት ሩስያ ዝያረት እግል ሰጅል ቱ። ሱርያ ሀለዮት ዐስከርየት ሩስያ እት ዐዳ እግል ትዕቤ ትትላኬ። አውስትራልያ ምን አምሪካ ዝያድ 220 ክሩዝ ሚሳይላት እግል ትዛቤ ቱ። ለእሉ ሰምዐኩም አርእስ አክባር ቱ፣ አዜ እት ተፋሲል አክባር። ኤሪትርያ ዲብ ኒውዮርክ ለሰርገለ እጅትማዕ መፈወድየት ዐቦት አዋልድ አንሳት እቱ ሻረከት። ዝያድ ተፋሲል ናይ እሊ ከበር እሊ ምን ሓምድ አቡበከር። ኤሪትርያ ምን ዮም 6 አስክ 17 ማርስ እት ኒውዮርክ ለሰርገለ ዕልብ 67ይ እጅትማዕ መፈወድየት ዐቦት አዋልድ አንሳት መባጥረ ወለረክበቱ ዐውቴታት ለወድሕ ሸሬሕ ቀደመት። እትሊ እብ ሳብተት ሰፊረት ደውለት ኤሪትርያ እት ሙነዘመት መጅልስ ቅራን አሰይዳ ሶፍያ ተስፈማርያም፣ አንፋር መጅልስ መርከዚ መሕበር ወጠን አዋልድ አንሳት ኤሪትርያ፣ ሻባት መሕበር ወጠን አዋልድ አንሳት ኤሪትርያ እት ዲያስፖራ ወአንፋር ሳብት ልኡክ ኤሪትርያ እት ሙነዘመት መጅልስ ቅራን ለሻረከው እቱ እጅትማዕ፣ ርኢሰት መሕበር ወጠን አዋልድ አንሳት ኤሪትርያ አሰይዳ ተኽአ ተስፋምካኤል፣ ኸልፍየት ኤሪትርያት አዋልድ አንሳት ወዛይደት ተረተን እት ኩሉ መጃላት ዐቦት ወጠን፣ ክምሰሌሁመ ምህናት ወቴክኖሎጂ እንደ ተዐንደቀየ ወድያሁ ለሀለየ ዶር እበ ከስስ ሸሬሕ ቀደመት። እትሊ ዶር ቴክኖሎጂ፣ ተቅይር ወተዕሊም እት ሰርገል መሳዋት ወአደቀቦት አዋልድ አንሳት እበ ትብል ስቅራት ለገብአ እጅትማዕ፣ ርኢሰት መሕበር ወጠን አዋልድ አንሳት ኤሪትርያ እት አሀምየት ዐቦት ዲጂታል እት መጃላት ዓፍየት፣ ተዕሊም፣ መትባዳል ሐብሬ ወብዕድ ሸሬሕ፣ እት መዳይን ወብሩር ለሀላ መትመዳድ ወመትነፍዖት ሞባይላት፣ መክተባት ዲጂታል ወጣቀት ጸሓይ እት አትሓያስ መንበሮ አዋልድ ወዐቦተን ለሳዋ አብካት ካልቅ ምንመ ሀላ፣ ብንየት ተሕትየት ካፍየት ሰበት ይህሌት፣ ፈሀም ወበቃዐት ድህር፣ ክምሰሌሁመ እግል ስኒን ብዙሕ እት ኤሪትርያ ለትቀረረ መንዕ እግለ ሄራር ክም ከርዐዩ ወደሐት። ርኢሰት መሕበር እብ ተውሳክ ዶር ቴክኖሎጂ እት መሳዋት አዋልድ አንሳት እግል አከዶትመ፣ ኢዓድል እድንያ ዐላቃት እቅትሳድ ወስያሰት እግል ልትበደል፣ እት እንሳንየት ወዐድል አሳስ ለወደ ንዛም መሻረከት አዋልድ እግል ልዕቤ፣ እት ፍንጌ ድወል ለገብእ ተዓውን ወዐደዮት ዕሉም ቴክኖሎጂ እግል ሊዚድ፣ ክምሰሌሁመ ዐዋዲ ወአፍካር ድንጉር እግል ልትወርኬ እላኬት። እብ ርኢሰት መሕበር ወጠን አዋልድ አንሳት ኤሪትርያ አሰይዳ ተኽአ ተስፋምካኤል ለልትመራሕ ልኡክ ኤሪትርያ እምበር እሊ፣ እት ለትፈናተ እጅትማዓት ህድግ ለገብአ እቱ፣ መባጥር ሕኩመት ኤሪትርያ ወመሕበር ወጠን አዋልድ አንሳት ኤሪትርያ ለወድሕ ሸሬሕ ቀደመ። መጅልስ አቅሊም ቅብለት በሐር ቀያሕ፣ ቅወትና እት ውሕደትና መቅርሕት እበ ትብል ስቅራት፣ 18ይ ርቱብ እጅትምዑ እት ዮም 15 ወ16 ማርስ እት ባጽዕ ሰርገለ። ርኢስ መጅልስ አሰይድ ኢብራሂም ዐሊ ሼክ እት አስመዐ ከሊመት መክሰቲ፣ ሰነት 2022 ለሓድራም ወናይ ሙስተቅበል አግማም ለልትሐበኖ እቡ ምስተንክር ወተእሪክ እንደ ትወሰቀ እተ ክምሰል ሐልፈት ዲብ ሸሬሕ፣ እት ሰነት 2023 እት በርናምጅ ዐማር ዐውቴታት ዐቢ እግል ልትአከድ ለለቀድር ሰእየት ለልህይብ መርሐለት ክስትት ክምሰል ህሌት ዋድሐ። ለሰርገለው በራምጅ እግል ጌማም፣ እምበላ ጀዋንቡ ፈዳብ ወሐዋን እግል ፈረጎት ለቡቱ ዶር እት ዐመል ለሳድፍ ነዋቅስ እብ ድግማን እግል ኢልትርኤ እግል አርትዖቱመ አህምየቱ ውቅል ክምሰልታ ለሸርሐ ሰይድ ኢብራሂም፣ እብ ለትፈናተ አስባብ እት ክሩም ለዐለ እግል ፈዓልየት ብጉስ ለዐለ በራምጅ ዐማር እተ ትትሐዘ ደረጀት ዐቦት እግል ልብጻሕ፣ መሻረከት ሙጅተማዕ እብ ዓመት አንፋር ምጅልስ ህዬ አግደ እግል ልትአከድ አትፋቃድ በለት አትፋቀደ። ምጅልስ እትሊ እግሉ ወደ ህድግ፣ እት ሰነት 2022 ናይ ለሰርገለ መጃላት እጅትማዕየት፣ ዐማር፣ እቅትሳድ፣ መንገፎ ወብዕድ ተቅሪር ሐቆላ ትሳመዐ፣ እግል ሰነት 2023 ለሰተተ በራምጅ እቱ ናቀሻ። እምበል እሊ፣ ወጀዶት ማይ ወዓፍየት መዋጥኒን እግል አድመኖት ለገብእ ጅህድ፣ በቃዐት ተዕሊም ወመሻረከት ደረሰ እግል ወቀሎት ለሰርገለ ወራታት ወለሀለ መታክል፣ ክምሰልሁመ ፈዓልየት ሕፍዘት ማይ ወትርበት ወመጋድዓ እበ ከስስ እብ ዋስዕ ህድግ ገብአቱ። ምጅልስ እት ደንጎበ፣ እት ሰነት 2023 እት ፈዓልየት ብጉስ ለህለ ዐባይ በራምጅ ዐማር እግል ልሰርገል፣ ክሎም አጅህዘት ሕኩመት፣ ጀብሀት ወአንፋር ምጅልስ እብ መቅርሕ እግል ልክደሞ ዲብ ለትፋቅድ መትከምካም ደገጊት እግል ልትከደም እሉ፣ ድንሽ ጥዑም እብ ዋስዕ እግል ልእቴ፣ አሳናይ ለለአትሐዝዩ መአሰሳት ክዳማት እጅትማዕየት እግል ልስኔ፣ ዝያድ መቅደረት ሐረስቶት ጋብእ ለህለ ዐግምት ህዬ እንደ ትፈረገ እብ ሕኩመት ሰዳየት እግል ትግበእ፣ ክምሰልሁመ መሻረከት ደረሰ እግል ወቀሎት አትፋዝዖት እግል ልግበእ ለልብል ቀራራት ወፊናታት ሐልፈ። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ እት አስመዐተ ከሊመት መድብኢ፣ መሻረከት ሸዐብ እት በራምጅ ዐማር እግል ተዕቤ፣ ምጅልስ አውለውየት እንደ ሀባ እግል ልሽቀል ዲብ ትትፋኔ ሰሬት ዕጨይ እግል ልትከረዕ ወመጋድዕ ጣቀት እግል ልርሄ እት ሕዝዓት ለረከዘ በራምጅ ስቱት ክምሰል ሀላ ወደሐት። እብ መናሰበት ካልኣይ ወጠንያይ ሳምን ፈሀም ቃኑን፣ ቃኑን እግል ሕሽመት እንሳንየት ወዐማር እባ ትብል ስቅራት እቱ መተንካብ፣ እት ለትፈናተ መጃላት ለረከዘ ውራቅ ሕፍዝ እት ዮም 16 17 ማርስ እት አስመራ ቃዐት ኮንፌደሬሽን ሸቃለ ኤረትርያ ትቀደመ። ወዚረት ፎዝየ ሃሽም እት አስመዐተ ከሊመት፣ ውዛረት ዐድል ምን መደት ረያም እንደ አንበተት፣ ሰዋልፍ ሙጅተማዕ ኤረትርያ አሳስ ለወዴ አትረትርዖት ቀዋኒን ክምሰልሁመ ጌማም ወራታት አትሓያስ ናይላ እተ ልትሀየብ ሀለ ክዳማት ገብእ ክምሰል ጸንሐ ሐበረት። ወዚረት ፎዝየ እንደ አትሌት፣ አሳስ ናይላ እትሊ ካልኣይ ወጠንያይ ሳምን ቃኑን ልትቀደም ለሀለ ወራታት፣ እብ ዓመት እት ኩሉ መጃላት ብናእ ወጠን አምን አሳስ ለገብአት ሕሽመት እንሳንየት እግል ዐማር ለልብል አረእ እንደ መጽአ፣ ፈዛዐት እግል ወቀሎት ረድ ፍዕል እግል ልትረከብ ለአማመ ክምሰልቱ ሸርሐት። ለእብ ሸክል ስምናር ለትቀደመ ውራቅ ሕፍዝ ቃኑን ወህውየት፣ ሕሽመት እንሳንየት፣ ቃኑን ወዐማር፣ ክምሰልሁመ ሄራር ቴክኖሎጂ፣ ሐብሬ ወእትሳላት እት ውዛረት ዐድል እተ ለልብል ርእስ ለረከዘ ቱ። ቃኑን ወህውየት ለልብል ክቱብ ሕፍዝ ፈሀም ሲያሰት ወቃኑን እት ህውየት እበ ከስስ እተ ቀደመዩ ሸሬሕ፣ ህውየት ሐቅ እንሳንየት ክምሰልተ እብ ተፋሲል ሐቆለ ሸርሐ፣ አሰሶት ወጠወሮት ህውየት እት ቃረት አፍሪቅያ እበ ከስስ ሸሬሕ ፋይሕ ቀደመ። ሕሽመት እንሳንየት ለትብል ወረቀት ሕፍዝ ህዬ፣ ሰዋልፍ ሙጅተማዕ ኤረትርየ እብ ሞጀብ ምዕያር ሕቁቅ እንሳንየት ክምሰልሁመ፣ አህምየት ሕሽመት እንሳንየት ክምሰል አሳስ ሄራር ፈዓልየት ናይላ እብ ሕቁቅ እንሳንየት ለልትሸርሖ መፍሁም እበ ከስስ ተውዴሕ ቀርበ ዲቡ። እምበል እሊ፣ ድወል መንጠቀትና እብ መብዳእ መተንካብ እት ኖስ እት ትትመራሕ፣ እት አከዶት ሰላም መንጠቀት፣ መስኩበት ወዐቦት እብ ናይ ሕበር ፈሀም እግል ልትጻበጥ፣ ክምሰልሁመ ናይ ሕበር አርዛቅ እግል ልትካለቅ፣ ሕኩመት ኤረትርያ መትሐሳር ዐቢ እንደ ሀበቱ ትሸቅሉ ክምሰል ህሌት፣ ቃኑን ወዐማር ለትብል ወረቀት ሕፍዝ ወደሐት። እት ደንጎባ ለትቀደመ ውራቅ ሕፍዝ ህዬ፣ እግል ሄራር ቴክኖሎጂ፣ ሐብሬ ወእትሳላት እት ውዛረት ዐድል፣ እት ሰርገል ወሰፋያት ሽቅል ካልቁ ለህላ መርሀዮ ወናይ ሙስተቅበል በርናምጅ ሐበረ። እተ መናሰበት ኤረትርያ ምን ሀብ ሰብአዊ ክብረት ለትብል ፍልም ወሳይቅ ትቀደመት። እት ምዴርየት ዐዲ ኳላ ሳምን ርያደት ወዓዳት መዳርስ እት ዮም 11 ወ12 ማርስ ሰርገለ። ለሳምን ጅግረ ኩረት እገር፣ አትሌቲክስ፣ ዓም ጅግረ፣ መክሐደ፣ እምር ክቱብ፣ ተማሲል ወብዕድ ለሸምል ዐለ። እት ካቲመ ናይለ መናሰበት መስኡል መዳርስ መምህር ተስፋይ ስብሀቱ፣ ለክፋል በርናምጅ ደሪስ ወአድረሶት ላቱ ሳምን ሀደፉ ምዩል ደረሰ እግል ጠወሮት ወተጃርብ እግል አጥፍሖት ክምሰልቱ ዲብ ለሐብር ዶር እግለ አግደው ጀሀት እሎም ሐመደ። መስኡል ዓዳት ወርያደት መምህር ጎይትኦም አስፍሃ እብ ተረቱ፣ ለሳምን ደረሰ እት ገሮቦም ወፍክሮም ሙዋጥኒን ፋዝዓም እንደ ገብአው እግል ልትረበው ለቡ ዶር ዲብ ሻሬዕ ግረ እለ እብ ዝያድ መትነዛም ክምሰል ገብእ ህይ አከደ። እት ምዴርየት ዐዲ ኳላ እት 22 እዳረት ደዋይሕ ለትመደደያ 44 መድረሰት ህለያ። ለዘልመት በህለት እት ገልዓሎ ዝላም ዐገብ እት ምዴርየት ገልዓሎ እት ዮም 13 ማርስ እተ ሰዖታት አልዐስር ለዘልመት ዝላም ድቅብ እት ንዋይ ወዕጨይ ዐባይ መደረት ዐባይ እጅሬት። ለምን ሰዓት 3 እስክ 4 አልዐስር ለዘልመት ዝላም ሐድ 40 ረአስ ምን ንዋይ ውሒዝ ገርብ እቡ ተላ፣ 700 ዕጨይ ዐባይ ምን ቅርዱ ክምሰል ናቀለ ወኪል ኤሪና ሐበረ። በል እሊ፣ አብያት ሰከን፣ መአሰሳት ወመካትብ እብ ወሓይዝ ልትመለእ ዲብ ሀለ፣ እት ክልኤ ዔለ ብኒት ለዐለት ጣቀት ጸሓይ መደረት ክምሰል ጀረ ዲበ ተአመረ። ነፈር ኩልየት ዕሉም ማይ ነፍሒ ገዲም ምናድል ዳዊት ስዩም ንርአዮ፣ እት ዮም 15 ማርስ እት 72 ዕምሩ እብ ሕማም አስተሽሀደ። እት ወርሕ ማርስ ሰነት 1975 እት ጀብሀት ተሕሪር እርትርያ ለትሓበረ፣ ወእት ሰነት 1977 እት ጀብሀት ሸዕብየት ተሕሪር እርትርያ ለትሓበረ ምናድል ዳዊት፣ እት መደት ንዳል ተሕሪር እት ዴሽ ቅታል ወአቅሳም ሐቆ ሕርየት ህዬ እት ለትፈናተ ውዛራት ወኩልያት እንደ ትየመመ፣ እግል ሸዐቡ ወወጠኑ እብ መሰባል ለከድመ ምሔርባይ ቱ። ገዲም ምናድል ዳዊት ስዩም ንርአዮ በዐል ፈራዕ ወአብ ኦሮ ውላድ ቱ። ዓዳት ቀብሩ ህዬ ከሚስ 16 ማርስ አልዐስር እት መቃብር ምሔርበት አስመረ ተመት። ኩልየት ዕሉም ማይ ነፍሒ እብ እስትሽሃድ ገዲም ምናድል ዳዊት ስዩም ለሰመዐ ሐዘን ዲብ ሻሬዕ፣ እግል ዓይለቱ፣ መሊሃሙ እት ንዳል ወመሻቂቱ ኤማን ወሰብር ለሀበክም ትብል። ሓይሳም መተቅብለትነ አክባር ቀበት ዐድ ዲብል እንደ አትማምነ፣ አዜ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ ቻይና። ርኢስ ቻይና ሺ ጂንፒንግ እተ መጽእ ሳምን እት ሩስያ ዝያረት እግል ሊደ ክምሰልቱ፣ ውዛራት ካርጅየት ናይለ ክልኢተን ለዐዶታት አትአመረያ። እተ ምን ዮም 20 እስክ 22 ማርስ ለሰጅላ ዝያረት ርኢስ ሺ ጂንፒንግ፣ ምስል ርኢስ ቭላድሚር ፑቲን እት ጠወሮት እስትራቲጅያይ ዕላቃት ክልኢተን ለድወል ህድግ እግል ሊደ በርናምጅ ህላ። እምበል እሊ፣ ክልኢቶም ለሜርሓት እት ብዙሕ እትፋቅ እግል ልፈርሞ መስኢት ገብእ ቶም። ርኢስ ሺ ጂንፒንግ ወርኢስ ቭላድሚር ፑቲን እት ቀድየት ሸፍ ዩክሬን ክምሰልሁመ እት ናይ መንጠቀት ወዐለም ተጠውር እግል ልህደጎ ክምሰልቱ ሕቡር ህላ። ክልኢቶም ለሜርሓት እት ሰነት 2019፣ ዐፎን፣ ክልኢቶም ለሜርሓት እት ሰነት 2019 ሐተ ዶል ደዓም ህዬ ክልኤ ኢነት እንደ አመሐበረው ክምሰል ሀድገው ተቃሪር ሸርሐው። ዕላቀት ዲፕሎማስየት ወእቅትሳድ ቻይና ወሩስያ እት ልትደቀብ መጽእ ክምሰል ሀለ ህዬ ልትሸረሕ። ርኢስ ሱርያ በሸር አልአሳድ እት ዮም 14 ወ15 ማርስ እት መዲነት ሞስኮ ዝያረት እተ ሰጀለት ወክድ፣ ሩስያ ሀለዮታ ናይለ ዐስከርየት በለድ እት ዐዱ እግል ተዓቤ ትላከ። ርኢስ ባሻር እለ ንየት ዐዱ ለሻርሐ፣ ምስል ርኢስ ቭላድሚር ፑቲን ወብዕዳም ውቁላም ሰብ ሰልጠት ሩስያ እተ እሉ ወደ ህድግ ቱ። ሩስያ እት ሱርያ ባንየቱ ለህሌት ናይ ዶሉ መዐስከር እት ሳብት እግል ትበድሉ ልግበእ ወብዕድ ዕልብ እግል ትወስኩ ዐዱ ክምሰል ትትከበቱ ርኢስ ባሻር አፋማ። እስክ እለ ሩስያ መዐስከራት ቅዋት ጀው ሕሜይሚን ወቅዋት በሐር ጣርጡስ ሌጣ ትትነፈዕ እቡ ክምሰል ጸንሐት ለሐበረው ተቃሪር፣ እት ወቅት ቅሩብ ህዬ እት ቅብለታይ ሱርያ ለልትረከብ መዐስከር ቅዋት ጀው አልጀራሕ ክምሰል ትትነፈዕ እቡ ወግም ሀላ። ሩስያ እግለ ሕኩመት ሱርያ ድድ ስሉሓም መዓረደት ወሐሽምት እርሃብ ትወድዩ ለጸንሐት ህጁማት እበ እግለ ወዴታ ሰዳየት፣ ሕኩመት ሶርያ እግል ዋስዕ ክፋል ናይለ ዐድ እት ሐንቴ መራቀበታ ክምሰል አቴቱ ልትአመር። አውስትራልያ እብ ሕዱ 220 ክሩዝ ሚሳይላት ምን አምሪካ እግል ትዛቤ በርናምጅ ክምሰል በ፣ ውዛረት ድፋዕ ናይለ ዐድ እት ዮም 17 ማርስ እተ አፍገረቱ ሸርሕ አትአመረት። ለስታት ታምሆክ ለሳማ ሚሳይላት ክምሰልሁም ለሸምል ለሐበረት ውዛረት ድፋዕ አውስትራልያ፣ እት ሳብማሪናት ክምሰል ልትወደድ ሐበረት። አውስትራልያ እግል እሊ ዘመናይ አስልሓት እት ዝሕረት ድፋዓ እግል ተሓብሩ ትሸቄ ክምሰል ህሌት ልትሸረሕ ለሀላ፣ ክምሰል ክፋል ናይላ ምስል አምሪካ ወብሪጣንያ ለአሰሰቱ ልብን፣ እብ ሑዱ ሐምስ አስላሕ ነወዊ እግል ትውተድ እቱ ለትቀድር ሳብማሪናት ምን አምሪካ እግል ትዛቤ እት እትፋቅ ክምሰል ትባጽሐ ሐቆለ ትሸርሐ ቱ። ለልብን ክምሰልሁመ አውስትራልያ ትወድዩ ለህሌተ አደቀቦት መቅደረት ዐስከርየት አሳሱ ድድ ቻይና ለአመመ ክምሰልቱ ለትሐበር። ሕኩመት ቻይና እግል አምሪካ ለተአትሻክቱ ለህሌት መትአታታይ ዐስከርየት እት መንጠቀት ኤስያ ፓስፊክ እብ ደቅብ ተዓርዱ ክምሰል ጸንሐት ህዬ ልትአመር። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ኤሪትርያ ዲብ ኒውዮርክ እት እጅትማዕ ዐቦት አዋልድ አንሳት ሸርሕ ቀደመት። ምጅልስ አቅሊም ቅብለት በሐር ቀያሕ 18ይ ርቱብ እጅትምዑ ሰርገለ። እብ መናሰበት ሳምን ቃኑን ውራቅ ሕፍዝ ትቀደመ። ርኢስ ቻይና እተ መጽእ ሳምን እት ሩስያ ዝያረት እግል ሰጅል ቱ። ሶርያ ሀለዮት ዐስከርየት እት ዐዳ እግል ትዕቤ ትትላከ ህሌት። አውስትራልያ ምን አምሪካ ዝያድ 220 ክሩዝ ሚሳይላት እግል ትትዛቤ ቱ። ከገድም ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ዲብ ልታም ሀላ፣ አዘ ታብዕ ታልፍ ለሀለ በራምጅና እግል ነዐዴኩም ቱ።